ତ ଆଜି ଗୁଟେ ଖୁସିର କଥା, ତ ଆଜି ଆମର 499 ସବସ୍କ୍ରାଇବର ଅଛନ୍, ତ 500 କାଟ ଲଗେଇକି ପୁରା ଖୋଲୁଛେ ଏଇଟା। ତ ଆଜି ଆମର ଆଲୁ ଭର୍ତ୍ତା ବନବା, ତ ଏଇଟା ଭାତ ରନ୍ଧା ହଉଛେ ତାର। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମନୋଜ ଭାଇ ଆପଣମାନଙ୍କୁ ସ୍ୱାଗତ କରୁଛେ ଆଉ ଗୋଟେ ମୋର ନ୍ୟୁ ବ୍ଲଗ୍‌ରେ। ତ ଆଜି ସୋମବାର ଆଉ ଏଖନର 7:30 ବଜୁଛେ। ତ ଆପଣମାନଙ୍କୁ ପ୍ୟାର ଭରା ଗୁଡ୍ ମର୍ଣ୍ଣିଂ। ତ ଇଆଡ଼େ ଆମର ନିନି ଅବି ଉଠିଗଲେନ। ଆଉ ନିନି, ଗୁଡ୍ ମର୍ଣ୍ଣିଂ କହିଦେ ତ। ଗୁଡ୍ ମର୍ଣ୍ଣିଂ କହ। ତ ଇଆଡ଼େ ନିନିର ମା ବି ନିଆଁ ଜାଲୁଛନ୍। ତ କାଠ ଲଗେଇକି ପୁରା ଖୋଲୁଛେ ଏଇଟା। ତ ଏଖନ ଆମର ଭାତ ବି ରନ୍ଧା ହେବା। ନିନି। ତ ଆଜି ଗୁଟେ ଖୁସିର କଥା, ତ ଆଜି ଆମର 499 ସବସ୍କ୍ରାଇବର ଅଛନ୍, ତ 500 ହେବାର ଅଛେ। ତ ଆପଣମାନେ ଆମକୁ ଏତ୍କି ଭଲ ପାଇଛନ୍, ତ ଏତ୍କି ଭଲ ପାଇବାର ଦେଇଛନ୍, ତ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତେ ଭଲ ପାଇବାର ଦେଉଥୁନ୍, ଯେନ୍ତେ ଆଗେ ଆମର 1K subscriber complete ହେବା। ତ ଆଜି ମୁଇଁ ଆପଣମାନଙ୍କୁ ଦେଖେଇଦେବି ଆମର ଘର ଆଉ ବାରି। ତ ଏଇଟା ଆମର ଘର ଏଇଟା। ଆଉ ଇଆଡ଼େ କାକି ଯାଉଛେ, ବ୍ରଶ କରିକି ଘରକେ ଯାଉଛେ। ତାପରେ ଏଇଟା ଆମର ବାରି। ତ ଆମର ବାରିରେ ପାତଲଘଣ୍ଟା, ବାଇଗଣ ଜଗା ହେଇଛେ, ତ ବେଶୀ ଜଗା ନି ହେଇ, ଟିକେ ଟିକେ ଜଗା ହେଇଛେ। ଆଉ ତାପରେ ଆପଣମାନଙ୍କୁ ଦେଖେଇଦେବି ଆମର ମୁନଗା ଗଛ। ଏଇଟା ଆମର ମୁନଗା ଗଛ। ତ ଇଆଡ଼େ ନିନିର ମା ଚାଉଲ ଧଉଛନ୍, ଚାଉଲ ଲଗାବେ ଏଖେନ୍। ତ ଆଜି ଆମର ଆଲୁ ଭର୍ତ୍ତା ବନବା, ତ ଏଇଟା ଭାତ ରନ୍ଧା ହଉଛେ, ତାର ସଙ୍ଗେ ଏଇଟା ଆଲୁକେ ସିଝେଇ ଦେମୁ। ଆଲୁ ଭର୍ତ୍ତା ବନବା ନାଇଁ। ତ ଆଜି ଆମର ଆଲୁ ଭର୍ତ୍ତା ହେବା। ତ ଟାଇମ୍ ବି ହେଇଗଲାନ, ଆଉ ତ ଟାଇମ୍ ବି ହେଇଗଲାନ, ମୁଇଁ ଏଖେନ୍ ଗାଧେଇ ଯିବି, ଆଉ ଗାଧେଇ କରି ଆସିଲେ ମୁଇଁ ଡ୍ୟୁଟି ବାହାରବି। ତ ଇଆଡ଼େ କାକି ବି ଖରା ତାପୁଛେ, ଆଉ ତାର ମୋଡ଼ କରୁଛେ। ଆଉ କାକି, ଏଖେନ୍ ତତେ କେନ୍ତା ଲାଗୁଛେ? ତ ମୁଇଁ ଗାଧା ପାଧା କରିକିରି ଆସିକିରି ରେଡି ହେଇଗଲିନ ଡ୍ୟୁଟି ଯିବାର ଲାଗି। ତ ଏଇଟା ମୋର ସ୍ୱେଟର ବି ଧରି ପକାଲିନ, ଆଉ ଟିଫିନ ଆଉ ହେଲମେଟଟା ଆନୁଛନ୍, ଦିଅ ଟିଫିନ। ତ ଏଇ ବ୍ଲଗ୍‌ରେ ଏତ୍କି ନ, ଫିର୍ ନେକ୍ସଟ ବ୍ଲଗ୍‌ରେ। ତ ମୁଇଁ ନେକ୍ସଟ ବ୍ଲଗ୍‌ରେ ଦେଖାବି, ମୁଇଁ କେନେ ଗାଧି ଯିସି, ଆଉ ଆମର ଗାଁ ଚଉର ଦେଖାବି, ଆଉ ଆମର ଗାଁ ଦେଖାବି। ତ ଏଇ ବ୍ଲଗ୍‌ରେ ଏତ୍କି ନ, ବାଏ ବାଏ।